दया कर दयामयी दया साकर शरण में उची मुहि तुम पायरा दया कर दयामयी दया साकर असह्य असह्य हेउची कद्रुर दुष्टता बारंबार मते करी अस्वीकार पति बोली नकला ग्रहण असह्य हेउची तार दुष्टता असह्य महात्मा महर्षि कश्यप प्रभु भगवान तमे पुणी हठात एठानी अरे विनता मुझे विनता आसी देवी तो मथारे सिंदूर प्रभु घेनी जी तुमको नववधू बेसे पुरकु मोहर ना प्रभु ना किंतु मते भारी भय लगुच प्रभु मते भारी भय लगुच नाय विनता भय भ्रांति त्याग कर मनु प्रभु रख मोह प्रति दृढ़ विश्वास और भरोसा प्रभु से विश्वास भरोसा मोर अच्छे प्रभु तमे हेउच महात्मा महर्षि कश्यप प्रभु भगवान हेले मोहर बड़ भग्नि हेउच जी उदंडी कत्र विलंब न करी आसी दियो तुम्हें बरमाल्य गलारे मोहर प्रभु नकर विलंब प्रभु विलंब न करी आसी दियो बरमाल्य रे रक्षा कर मोर प्राण चलुछि अंतर रे करो तुम्हे हरण करी पदम है कथा देली मथारे मुद्दे बिटी सिंदूर भांगी देवी कबू कर रखी मोहर पर
ନା ପ୍ରଭୁ ନା, ତୁମେଙ୍କ ମଧ୍ୟରେ ମୁଁ ପାଚେରୀ ହେବାକୁ ଚାହେଁନି ପ୍ରଭୁ। ମୋତେ ତମେ କ୍ଷମା କରିଦିଅ ପ୍ରଭୁ, ମୋତେ ତମେ କ୍ଷମା କରିଦିଅ। ଠିଆ ହୁଅ ବିନତା। ତମେ ତମେ ସେଦିନ ମତେ କଥା ଦେଇଛ ମାନେ ମୁଁ ଦେବି ତୁମ ମଥାରେ ସିନ୍ଦୁର, ଘେଣିଯିବି ତୁମକୁ ନବ ବଧୁ ବେଶେ ପୁରାକୁ ମୋହର। ପ୍ରଭୁ ଆସ ବିନତା, ପ୍ରଭୁ, ଆସ। ମୁଁ ଠିକ୍ ଜାଣେ ପ୍ରଭୁ, ମୁଁ ଠିକ୍ ଜାଣେ ମୋ ଭାଗ୍ୟରେ ଖାଲି ଅଛି ଅନେକ ଦୁଃଖ। ମୋତେ ହିଁ ସହିବାକୁ ପଡ଼ିବ ମୋ କର୍ମର କଷଣ। ତମେ ହେଉଛ ମହାତପ ମହର୍ଷି କଶ୍ୟପ, ତମେ ହେଉଛ ମହାପ୍ରଭୁ ଭଗବାନ। ତମ କଥା ନ ମାନିଲେ ତୁମ କୁପଗ୍ନି ଜଳିଯିବ ସର୍ବାଙ୍ଗ ମୋହର। ସବୁ ଜାଣି ଶୁଣି ଆଜି ମୋର ଦୁଷ୍ଟ ପଛକୁ ମୁଁ ବାଛି ନେଉଛି ପ୍ରଭୁ। ମୁଁ ତୁମ ଗଳାରେ କରୁଛି ଏଇ ଅର୍ପଣେ ବରଣର ମାଳକୁ। ଆସ ବିନତା, ଆସ ବିନତା। ପ୍ରାୟ ଭାନ୍ତି ତ୍ୟାଗ କର ମନୁ। ସେଇ ଭଗବାନ ନାରାୟଣଙ୍କୁ ସାକ୍ଷୀ ରଖି ଦିଅ ବର ମାଲ୍ୟ ଗଳାରେ ମୋହର। ଆସ ବିନତା। ତମେ ଠିକ୍ କହିଛ ପ୍ରଭୁ, ସେ ଭଗବାନ ହେଉଛନ୍ତି ମୋହର ଗତି ମୁକ୍ତିଦାତା। ତାଙ୍କୁ ସାକ୍ଷୀ ରଖି ତୁମ ଗଳାରେ ଦେଉଛି ଏଇ ବରଣର ମାଳା। ରଖିବ ମୋତେ ତୁମ ସେ ଚରଣ ତଳେ। ଦେଉଛି ପ୍ରଭୁ ଏ ବରଣର ମାଳାକୁ।